ଶୁଣ ରେ ମୋର ନଣନ୍ଦେ, ଏ ତ ପୁରାଣ ରୀତି। ଏକ ଦିନେ ଲକ୍ଷ୍ମୀ ବିଷ୍ଣୁଙ୍କୁ ପଚାରିଲେ ସେ ବିଧି। ସିନ୍ଦୁରଟାରେ କହିବି ହେଲା। ହେ କାହା ପୂଜା କର ନାଥ, କିଏ ସଂସାରେ ସାର? କାହା ପୂଜା କରି ପାଇବି ମୁହିଁ ପୁଣ୍ୟର ଫଳ? ନାନୀଲା, ତ ଦିନେ ମହାଲକ୍ଷ୍ମୀ ଏବଂ ବିଷ୍ଣୁ ଅନନ୍ତ ଶଯ୍ୟାରେ ବୈକୁଣ୍ଠପୁରେ ଥିଲେ। ହଁ, ହଁ। ଆଉ ଲକ୍ଷ୍ମୀ ବିଷ୍ଣୁଙ୍କୁ ପଚରାଉଛନ୍ତି, କାଣା ପଚରାଉଛନ୍? ହେ ପ୍ରଭୁ ନାରାୟଣ, ଇ ବିଶ୍ୱ ବ୍ରହ୍ମାଣ୍ଡରେ ସବୁଠାରୁ ବଡ ଦେବତା କିଏ? ହଏ ଗୋ। ଆଉ ମୁଇଁ କାହାର ପୂଜା କରମି ବୋଇଲେ ସଂସାରେ ମୁକ୍ତି ପାଇବି ବୋଇଲେ। ପାଇବି ବୋଲଛନ୍। ତ ଭଗବାନ ବିଷ୍ଣୁ କାଏଁ ବୋଇଲେ? କାଣା କଲେ ଗୋ? ଆଗୋ ଲକ୍ଷ୍ମୀଙ୍କର ମୁଖ ଚାହିଁଣ, ସେ ଯେ ଜଗତ ନାଥ। ଶିବ ପୂଜା କର ସଖୀ ଗୋ ମୋର ପ୍ରାଣ ସଙ୍ଗାତ। 108 ପଦ୍ମ ଧରିଣ ତୁମ୍ଭେ ପୂଜିବ ହର। ଗୋଟି ଗୋଟି ପଦ୍ମ ଡାଲିଣ ମନ୍ତ୍ର କଲେ ଉଚ୍ଚାର। ଆମର ଯେନ୍ କି ଶାନ୍ତନୁ ନାୟକ, ହଁ। ତାଙ୍କୁ ମଧ୍ୟ ଆମର ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଲା ନନିଲା। ତ କାଣା ହେଲା ଜାଣିଛୁ? କାଣା ହେଲା କୁହ? ତ ଭଗବାନ ବିଷ୍ଣୁ କହିଲେ ଲକ୍ଷ୍ମୀଙ୍କୁ, ହଁ। ସବୁଠାରୁ ଦେବଦେବ ମହାଦେବଙ୍କର ପୂଜା କରବ। ହଏ ଗୋ। ବୋଇଲେ ସେଟା ତ ଅକର୍ମେ କର୍ମଦାୟକ। ହଁ, ହଁ। ତମର କର୍ମ ଭାଗ୍ୟରେ ନେଇ ଥିଲା ଫଳ ସେମାନେ ଦେବେ କହିଲେ। ଦେବେ ଗୋ। ତ ମହାଲକ୍ଷ୍ମୀ କାଣା କଲେ? କାଣା କଲେ ଗୋ? ଆଗୋ 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। ଗୋଟି ଗୋଟି ପଦ୍ମ ଡାଲିଣ ମନ୍ତ୍ର କଲେ ଉଚ୍ଚାର। ଏହା ଦେଖି ହର ଲକ୍ଷ୍ମୀଙ୍କୁ ଆସି କଲେ ପରୀକ୍ଷା। ଦୁଇ ପଦ୍ମକୁ ଲୁଚାଇ ଦେଲେ ଦେଖ ପୁରାଣେ ଲେଖା। ନାନିଲା, ତ ଲକ୍ଷ୍ମୀ 108 ପଦ୍ମ ଫୁଲ ଧରିକରି ଶିବ ମନ୍ଦିରକେ ପୂଜା କରିବା ପାଇଁ ଯାଉଛନ୍। ତ ମହାଦେବ କୈଲାସ ପର୍ବତରୁ ଥାଇକରି ଲକ୍ଷ୍ମୀଙ୍କୁ ଦେଖୁଛନ୍। ଦେଖୁଛନ୍। ଆଉ ଲକ୍ଷ୍ମୀ କାଣା ସତେ ଶିବ ଭକ୍ତ ହେଇଥିବେ? ହଁ। ବୋଇଲେ ଆଉ ଲକ୍ଷ୍ମୀଙ୍କୁ ଯାଇକରି ପରୀକ୍ଷା କରିଛନ୍। ତ ଲକ୍ଷ୍ମୀଙ୍କୁ ଯାଇକରି ମହାଦେବ ପରୀକ୍ଷା କରୁଛନ୍। ଏଟା କାଏଁ ବୋଲି ଗୋ? ତ ଲକ୍ଷ୍ମୀଙ୍କର 108ଟା ପଦ୍ମ ଫୁଲରୁ ଦୁଇଟା ପଦ୍ମ ଫୁଲକେ ମହାଦେବ ଲୁଚେଇ ଦେଇଛନ୍। ହଁ, ହଁ। ତ ଲକ୍ଷ୍ମୀ ଯେତେବେଳେ 106ଟା ପଦ୍ମ ଫୁଲ ଶିବ ମନ୍ଦିରେ ଚଢେଇ ଦେଲେ, ଆଉ 107 ନମ୍ବର ଯେତେବେଳେ ଚଢାବେ ବୋଲିକରି ଭାବୁଛନ୍, ତାଙ୍କର ଦୁଇଟା ପଦ୍ମ ଫୁଲ ଉଣା ହେଇଯାଇଛି। ହଁ। ତ ମହାଲକ୍ଷ୍ମୀ କାଣା କଲେ? ଆଗ ବାମ ସ୍ତନ କାଟି ଲକ୍ଷ୍ମୀ ଶିବଙ୍କୁ କଲେ ପ୍ରଦାନ। ଡାହାଣ ସ୍ତନ କାଟିବା ମାତ୍ରେ ଶିବ ହେଲେ ପ୍ରସନ୍ନ। ତୁମ ପୂଜାରେ ମୁଁ ସନ୍ତୁଷ୍ଟ, ମୁହିଁ ହେଲି ଗୋ ମାତା। ତୁମ ସ୍ତନରୁ ଜନ୍ମିବ ଏକ ସେ ବେଲ ଗଛ। ତ ଲକ୍ଷ୍ମୀ ତ 108ଟା ପଦ୍ମ ଫୁଲ ଧରିକରି ଶିବ ମନ୍ଦିରକେ ଯାଇଥିଲେ। ଆଚ୍ଛା। ମହାଦେବ ଦୁଇଟା ପଦ୍ମ ଫୁଲକେ ଲୁଚେଇ ଦେଇଛନ୍। ତ ଲକ୍ଷ୍ମୀ ବିଚାର କଲେ ଯେ ମୋର ତ ଦୁଇଟା ପଦ୍ମ ଫୁଲ ଉଣା ହେଇଯାଇଛି। ମା ମାନଙ୍କର ସ୍ତନ ତ ଗୁଟେ ଫୁଲ ସଙ୍ଗେ ସମାନ ବୋଇଲେ, ଆର୍ ତାଙ୍କର ବାମ ସ୍ତନକେ କାଟିକରି ଶିବଲିଙ୍ଗରେ ଚଢେଇ ଦେଇଛନ୍। 107ଟା ଫୁଲ ହେଇଗଲା। ଆଉ ଡାହାଣ ସ୍ତନକେ ଯଦି କାଟବି ବୋଇଲେ 108ଟା ଫୁଲ ହେଇଯିବା ବୋଇଲେ। ଆଉ ଡାହାଣ ସ୍ତନକେ ଯେତେବେଳେ କାଟୁଛନ୍, ମହାଦେବ ଆଶୀର୍ବାଦ କଲେ ଲକ୍ଷ୍ମୀଙ୍କୁ, ତମ ଠାରୁ ଆଉ ବଡ ଭକ୍ତ କିଏ ନାଇନ। ମୁଇଁ ତମକୁ ଆଶୀର୍ବାଦ କରୁଛେଁ। ତମ ସ୍ଥାନରେ ଗୁଟେ ବେଲ ଗଛ ଜନ୍ମ ହେବା, ଆଉ ସେଇ ବେଲପତ୍ର ସଦା ସର୍ବଦା ମୋ ମୁଣ୍ଡ ଉପରେ ପୂଜା ଖାଉଥିବା। ତ ମହାଦେବଙ୍କର ଆଶୀର୍ବାଦରୁ ମହାଲକ୍ଷ୍ମୀଙ୍କର ବାମ ସ୍ଥାନ ହେଇଗଲା ଯେ ବେଲ ଗଛ। ଆଗୋ ଏହି ପରି ବେଲ ଗଛ ଗୋ ଦେଖ ଜନମ ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। ଗୀତେ କହେ ରମାକାନ୍ତ ଗୋ ମନେ।